नमस्कार जय जगन्नाथ पिलामाने आज आम भिडियो तुम ग्रामर बही रे प्रथम अध्याय तो पिलामाने ताकू आम डिस्कसन करबा जहाँकि रही वाक्य विचार। तो या पूर्व पिलामाने तुम मानक कहीदेवी जे तुम आग को आस 10th बोर्ड एग्जाम तो तापाई पिलामाने मु रिवीजन क्लास हिसाब से ये क्लास गुड़िक करुचे तुम मैंने समस्ते ये क्लास रे जॉइन करिवो एवं वीडियो को लाइक करके सांग मान सहित शेयर करनब। चैनल जदि नुआ अच्छे पिलामाने चैनल को निश्चित भाव सब्सक्राइब करनब। ता सहित आमर RTE एकेडमी टेलीग्राम चैनल में जॉइन कर लिंक यही वीडियो डिस्क्रिप्शन बॉक्स रे अच्छी। ओके तो पिलामाने आउ डरी नक आम क्लास टी को आरंभ करवा। चलो पिलामाने तो प्रथमे हमको आसुची पिलामाने देख कही जानिले कथा सुंदर आउ बांधी जानिले मथा सुंदर। तो पिलामाने तमे जदि कहि पारिबो कथा को नेकी जदि पिलामाने सुंदर जगह रे कहि पारिबो ताले तुम कथा मध्य सुंदर हेई पारिबो आ बांधी जानिले पिलामाने आमे मथा को मध्य सुंदर करि पारिबा। तो सही परी पिलामाने से कहूची ये जो रहिला पिलामाने रूढ़ीटी बा लोकवाणीटी तो ताको पिलामाने केमते बुझाइछि ना देख बांधीबा जणाथिले मथा जेमती सुंदर दिसे सेमती कहिबा जणाथिले कथा मध्य सुंदर लागि थाए। साधारण कथाटी को कहि जानिले खूब सुंदर मध्य जणा जाए। मनोभाव को आमर वचन द्वारा ही आमे प्रकाश करिथांती बा कथा माध्यम रे बा भाषा माध्यम रे आमे प्रकाश करिथांती कि नहीं करिथांती। सही परी एथिपाई केतोटी अथवा स्थल विशेष रे अनेक शब्द आमे व्यवहार करतांती। ठीक अच्छे भाषा भाषा केमती हुए शब्द को लेकिन तो से शब्दर आमे व्यवहार करतांती पुणी शब्द को शब्द खंजा खंजी करी मध्य आमे कथबार्ता करतांती माने वाक्य गठन करी मध्य आमे कथबार्ता करतांती। यहा फल कहिबा बा भाव प्रकाश करबा सहज होई जाय थाए। सेतिपई हमकु किछि एग्जांपल पिला मन दउची जेमती क ख ग को तमाने लक्ष्य करिवो अरुण काली गछरे चढ़ी आंब तोड़ीथिला। तो देख अरुण काली पिला माने एठू तमे माने किछि बुझी पारछ कि वक्तव्य संपूर्ण हो नाही एवं तमे माने एठू किछि बुझी पारु नाहो बा किछि तथ्य तुमको मिलू नाही। अरुण काली कौन करथिला कि जणा पड़ुची कि जणा पड़ू नै पुणी देइछि पिला माने गछरे चढ़ी एठी पिला माने ए जो देइछि खंड वाक्यटी तो एठी मध्ये वक्तव्य संपूर्ण हेउ नाही आ तमे माने मध्ये बुझी पारना जे गछर चढ़ी कोन हेइछि किए करछि कोठी करछि केमती करछि किछि हमर तथ्य मिलू नाही। सेमिति हमर आंब तोड़ीथिला तो आंब तोड़ीथिला पिला माने ये मध्य किए तोड़ीथिला कोठी तोड़ीथिला ए सब आमे संपूर्ण वक्तव्य संपूर्ण हेई पारना आमे संपूर्ण वक्तव्य बा तथ्य पाई पारने। जेते बेले पिला माने आमे क ख ग को मिसेई दबा अरुण काली गछरे चढ़ी आंब तोड़ीथिला तो सेउठु आमे गोटे संपूर्ण वक्तव्य पाउछंती जे आमर मनर भाव को आम ये मध्य संपूर्ण भाव में प्रकाश कर पारछंती जे कौन होता ना गतकाली आमर अरुण कौन करथिला ना गछरे चढ़ी ही सी आंब तोड़ीथिला। किए तोड़ीथिला अरुण तोड़ीथिला कोठी ना गछर चढ़ी कौन तोड़ीथिला आंब तोड़ीथिला बुझला केबे ना काली तो आमर संपूर्ण वक्तव्य प्रकाश पाउछि आमे सब कथा एटू बुझी पाउछंती। तो यह कौन करछि ना मनर भाव को संपूर्ण रूपे प्रकाश करूछि तले एको आमे कौन कहबा वाक्य कहबा वाक्य पिला माने खाली शब्द शब्द मिसिगले वाक्य नुहे जदि शब्द शब्द मिसिके मनर भाव को संपूर्ण रूपे प्रकाश करथबो तेबे ताकू आमे वाक्य कहि पारिबा। ओके तो यही वाक्य रे अरुण काली गछरे चढ़ी आंब तोड़ीथिला ए पद गुड़िक वाक्यर गोटे गोटे एकक एकाठी मिसिचंती। ओके तेणु अरुण काली इत्यादि गोटे गोटे पद हेबो वाक्य पथरे व्यवहृत होउतबा शब्द को पिला माने आमे पद बोली कहितांती। सेमिति एठी गोटे प्रश्न दउची तू खाइछु तार उत्तर हो हाँ तू खाइछु ए जो तू पिला माने खाइछु दुईटी पद तू गोटे पद खाइछु गोटे पद तो तू खाइछुटा गोटे वाक्य हैला हाँ ये गोटे पद उत्तर। तो एक बा एकाधिक पद मिलित होई जदि पिला माने मनर भाव को संपूर्ण रूपे प्रकाश करुछि ताकू आमे वाक्य कहया बोली मु कहली। शॉर्ट क्वेश्चन पिला माने आसी पारे वाक्य कहा कुआ जाए माने एटी दे दिथिबा एक बा एकाधिक पद मिलित होई मनर भाव को संपूर्ण रूपे प्रकाश कले ताको डैश कुआ जाए वाक्य खंड वाक्य योग्यता एमिति पिला माने दे देथियो से चारटा ऑप्शन दे देथियो तो तमे ता भितर ही सठिक उत्तरटी को बाछिबो तो आमे आको वाक्य ही कहबा। तो देखो गोटे शुद्ध वाक्य रे कौन कौन थाए पिला माने ये तो वाक्य कहा को आमे जानले तो वाक्य कहा को नहीं गठित होता है वाक्य कहा द्वारा सौंदर्यबोध होता है तो से विषय में आम जाना कि नहीं जानिबा। तो वाक्य रे कौन कौन थाए पिला माने आमे देखिदबा देख गोटे वाक्य रे पिला माने योग्यता थाए ये पिला माने वेरी वेरी इंपोर्टेंट योग्यता हो आकांक्षा हो खंड वाक्य ये सब पिला माने वेरी वेरी इंपोर्टेंट तो ताको टिके ध्यान देकी सुनिबो। वाक्य रे प्रथम कहला योग्यता थाए बोली ताले योग्यता कौन देख आमे उदाहरण माध्यम रे ही सब बुझिबा
सेमती बुझिले आम मन रही आम जब एग्जाम्पल मध्यम पे देखुचे ताल आमको इजी हम बुझापी। तो प्रथम हूँ बालकटी उड़ुअछि। बालक पिला माने केबे उड़ी पारिबे कि तुम माने पिला माने उड़ी पारछ कि उड़ी पारन। तो एटा गोटे पिला माने ठीक वाक्य हो पारिबनी। ओके सेमती छेली गीत गाउछ पिला माने छेली केबे गीत गाइलानी। हाँ छेली गीत गाइबा योग्य कि नाई। ताले पिला माने पुणी गौर दउछि गछटी पानी रे जळी गला। पानी पिला माने केबे गछ को जळै पारिबो कि जळै पारिबो नाही। ताले कौन हम ताले देखो प्रकृत में देख ये जो उदाहरण आम देखी तो से जब आम बदल जस्ट लिखा बालकटी दौड़ुअछि हो पार बालकटी उड़ी पार ना कि बालक दौड़ी पार यहाँ पे ठीक हो पार वाक्यटी। सेमती सबिता गीत गाऊँच सबिता गीत गाइब किंतु छेली कौन गीत गाइब छेली केबे गीत गाई पार सबिता बा झीटे गीत गाई पार। सेमती गछटी निआरे पोड़गला हाँ निआरे आम कि पोड़ जापर कि पानी रे कौन केबे किछि पोड़लानी सेमती पोड़बनी। तो सेटा भूल थिला। वाक्य व्यवहार कराइथा पदगुड़िकर पारस्परिक संबंध को पिला माने आम योग्यता कहबा। ये बालकटी उड़ुअछि कहले यही बालक आउ उड़ुअछि भितर कौन से संबंध नथिला। जेतेबेले बालकटी दौड़ुअछि कहि पारछे तो यही बालक आउ दौड़ुअछि भितर पारस्परिक संबंध अछि। बालक गोटे पद दौड़ुअछि गोटे पद। तो यही वाक्य जो बालक आउ दौड़ुअछि दुईटी पद रहिले तांको भितर परस्पर संबंध अछि एवं से माने गोटे वक्तव्य प्रकाश करुँच गोटे संपूर्ण वक्तव्य प्रकाश कर पार्छन्ति। तेणु ताकू आम कौन कहवा योग्यता पिला माने कहवा वाक्य मध्य थिबा पद मानक भितर जदि परस्पर भितर किसी संपर्क रहुछि संबंध रहुछि तो ताकू आम कौन कहवा योग्यता कहवा। सेमिति सबिता गीत गाउअछि ताले पिला माने सबिता सहित गीतर लिंक अछि। ओके गीत कौन है सी सबिता गीत गाई पार किंतु छेली सहित गीत गाइबार किसी संबंध नाई। तेणु ताहा गोटे आम कौन कहीपर वाक्य नुहे बोली कहीपर। ओके वाक्य योग्यता थिबा दरकार पिला माने पद पद मध्य कौन कर ना आमर किसी पारस्परिक संबंध रहिबा दरकार। सेमते गछटी निआरे पोड़गला ताले पिला माने गछटी निआरे पोड़ी जाई पारे किंतु आमर पानी रे केबे पोड़िबो नै। ताले गछ निआ पोड़गला ए सब भितर गोटे गोटे कौन अछि गोटे गोटे संबंध अछि पारस्परिक संबंध अछि जहाँकि वाक्य को कौन करुच्ची स्मृति मधुर करुच्ची सौंदर्यबोध करुच्ची। ओके सुंदर भाव सी गोटे कौन संपूर्ण वक्तव्य मध्य प्रकाश करुच्ची तेबे ताकू आम योग्यता बोली कहूचे। वाक्य पिला माने प्रथमे कौन है योग्यता रहिला। ओके कौन है योग्यता रहिला देन आउ किए वाक्य रही पारे चलो। तो वाक्य पिला माने हमरा आकांक्षा मध्य रहिबो ये पिला माने कौन आम प्रथमे योग्यता जानिले तमे मन रखिल योग्यता होची वाक्य मध्य थिबा जो पद गुड़िकर जदि पारस्परिक संबंध रोची ओके ताकू आम योग्यता कहले। सेमिति वाक्य क्या कहले ना वाक्य आम कहले जे केते गुड़िया पद मिसिकी कौन करछन्ती ना जदि मनर भाव को संपूर्ण रूप प्रकाश करुछन्ती तो ताकू आम गोटे वाक्य बोली कहबा। ओके चलो तो ये पिला माने आकांक्षा को बुझा पूर्व आम किसी एग्जांपल नबा कि नहीं निश्चित भाव में आम एग्जांपल माध्यम ही आम बुझा। तो आकांक्षा देख मदन सहित डट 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 वाक्यटी पूर्ण नुहे यह अन्य किसी कथा को अपेक्षा करुच्ची कि नहीं करुच्ची खाली मदन सहित कौन मदन सहित किए नाचिला ना किस मदन सहित किए पिकनिक गला सेमती ना। तो ये आम कि बुझीपारे कि ये तो किसी देनी ना तो आम कि वाक्यटी संपूर्ण हो जापारे कौन तथ्य मिलूँ कौन वाक्य आमर उक्ति दिखाऊँगी कौन तथ्य दिखाऊँ आम तो जापारे ना। तेणु ये वाक्यटी कौन आउ कि तो वाक्य नुहे ये खंड वाक्य टाइप ये कौन करुच्ची ना सी आउ कि आउ कि पद को अपेक्षा करुच्ची। सेमती खरे आमको दूसरे एग्जांपल रविवार दिन चपला डट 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 वाक्यटी अन्य किसी पद को निश्चित भाव में अपेक्षा कर नहीं तेणु यह पूर्ण है नहीं। ओके तो रविवार दिन चपला कौन गला स्कूल गला कि पिकनिक गला कि तार हूँ बापा माँ को कुआड़े गोटे बुलेवाक नहीं गला सेमती किसी अच्छी कि नाई। तो ताले कौन करवा ये पिला माने संपूर्ण वाक्य नुहे ताले संपूर्ण वाक्य केमती हम तले मध्य पिला माने हमको देइछि देख आम एमती कहीपर मदन सहित तांको बापा आसबे देख तांको बापा आसबे ताहले पिला माने वाक्यटी संपूर्ण होची कि नहीं मनर कथा संपूर्ण भाव प्रकाश करुच्ची। हाँ आम ये वाक्य जानीपारे जे मदन सहित तांको बापा आसबे बोलिकी आसीपारती ओके आसबार संभावना अच्छी तो आसबे आम जापारे कि मदन सहित है आम कि जापारना। सेमती रविवार दिन चपला भुवनेश्वर जीव ठीक अच्छे भुवनेश्वर जीव पिला हाँ आम बुझीपारे हाँ रविवार दिन चपला कौन कर ना भुवनेश्वर जीव खाली रविवार दिन चपला कथा कहला बेलू कौन भी आम संपूर्ण तथ्य पाऊना।
ତାହେଲେ ପିଲାମାନେ ଏଇଠି କ'ଣ ଆମେ ବୁଝିଲେ ଯେ ବାକ୍ୟରେ ଥିବା ଗୋଟିଏ ପଦ ଅନ୍ୟ ପଦ ଗୁଡ଼ିକର ଅର୍ଥବୋଧକତା ପାଇଁ ଅପେକ୍ଷା କଲେ ତାହାକୁ ଆମେ ଆକାଂକ୍ଷା କହିବା। ଆକାଂକ୍ଷା ପିଲାମାନେ କ'ଣ ଅପେକ୍ଷା କରିବା, ଓକେ କାହାକୁ ଖୋଜିବା। ତ ଦେଖ ଏଇଠି କ'ଣ କରୁଛି ନା ବାକ୍ୟ ଭିତରେ କ'ଣ କରୁଛି ନା ଗୋଟିଏ ପଦ ଅନ୍ୟ ପଦ ଗୁଡ଼ିକର ଅର୍ଥବୋଧକତା ପାଇଁ ଅପେକ୍ଷା କରିବ। ମଦନ ସହିତ ସିଏ ଅପେକ୍ଷା କରୁଛି କି ନାହିଁ ତାଙ୍କ ବାପା ଆସିବେ ବୋଲିକି, ଆକୁ ପିଲାମାନେ ଅପେକ୍ଷା କରୁଛି କି ନାହିଁ ଏଇ ପଦ ଗୁଡ଼ିକର ଅର୍ଥବୋଧକତା ପାଇଁ ସେ ଅପେକ୍ଷା ନିଶ୍ଚିତ ଭାବରେ କରୁଛି। ଯେମିତି ରବିବାର ଦିନ ଚପଳା ସିଏ କ'ଣ କରୁଛି ନା ଏଇ ଭୁବନେଶ୍ୱର ଯିବ, ଏଇ ଯେଉଁ ଭୁବନେଶ୍ୱର ଆଉ ଯିବ ଦୁଇଟି ପଦ, ତ ସେ ପଦ ଗୁଡ଼ିକର ଅର୍ଥବୋଧକତା ପାଇଁ ଏଇ ରବିବାର ଦିନ ଚପଳା ଇଏ କ'ଣ କରୁଛି ଅପେକ୍ଷା କରୁଛି। ତେବେ ଆମେ ତାକୁ ପିଲାମାନେ କହିବା କ'ଣ ଆକାଂକ୍ଷା ବୋଲି କହିବା। ଓକେ ବୁଝିହେଲା ପିଲାମାନେ। ଚାଲ ଏଗୁଡ଼ାକ ଆମେ ବୁଝିଲେ କ'ଣ ବାକ୍ୟରେ ଯଦି ଗୋଟିଏ ପଦ ଅଛି ଏବଂ ଅନ୍ୟ ପଦ ଗୁଡ଼ିକର ଅର୍ଥବୋଧକତା ପାଇଁ ଅପେକ୍ଷା କରୁଛି ତେବେ ଆମେ ତାକୁ ଆକାଂକ୍ଷା କହିବା। ଇଜିଲି ବୁଝି ହେଉଛି। ଚାଲ ନେକ୍ସଟକୁ ଯିବା। ତ ଆମେ ପିଲାମାନେ ଜାଣିଲେ କ'ଣ ବାକ୍ୟରେ ଗୋଟେ ଯୋଗ୍ୟତା ରହିବ, ଗୋଟେ ଆମର ଆକାଂକ୍ଷା ରହିବ। ଦେନ୍ ପିଲାମାନେ ବାକ୍ୟରେ ଆଉ କ'ଣ ରହିପାରିବ, ଗୋଟେ ହେଉଛି ପିଲାମାନେ ଆସନ୍ତି। ତେବେ ଏଇ ଆସନ୍ତି କ'ଣ, ଚାଲ ଏକ୍ଜାମ୍ପଲ୍ ମାଧ୍ୟମରେ ଆମେ ବୁଝିବା। ସବୁକିଛି ପିଲାମାନେ ଆମେ ଏକ୍ଜାମ୍ପଲ୍ ମାଧ୍ୟମରେ ହିଁ ବୁଝିବା, ତେବେ ଆମକୁ ଇଜି ହେବ ବୁଝିବା ପାଇଁ। ତ ଦେଖ ଫାଷ୍ଟ ଦେଲା ପିଲାମାନେ ହୋଇ ହେଲେ ପ୍ରାପ୍ତ ବୁଦ୍ଧତ୍ୱ ଗୌତମ ତପସ୍ୱୀ। କ'ଣ ପିଲାମାନେ ହୋଇ ହେଲେ ପ୍ରାପ୍ତ ବୁଦ୍ଧତ୍ୱ ଗୌତମ ତପସ୍ୱୀ ମାନେ କ'ଣ କିଛି ବୁଝି ହେଉଛି କି ପିଲାମାନେ? ମାନେ ଗୋଟେ ସୁନ୍ଦର ଲାଗୁଛି କି ଆମକୁ ଶୁଣିବା ପାଇଁ, ଶ୍ରୁତି ମଧୁର ହେଉଛି କି ହେଉନି। ଦେନ୍ ଖରେ ଦେଉଛି ଉଭୟ ଏ ମିଶି ଛବି ଓ ବନ୍ଦନା ଆଙ୍କିଛନ୍ତି ଚନ୍ଦନା। ତାହେଲେ କ'ଣ ହେଇଯିବ ପିଲାମାନେ ଉଭୟ ଏ ମିଶି ଛବି ଓ ବନ୍ଦନା ଆଙ୍କିଛନ୍ତି ଚନ୍ଦନା। ଏ କ'ଣ ପିଲାମାନେ ଆମକୁ ଭଲ ଲାଗୁଛି କି ଶୁଣିବା ପାଇଁ? ଏଇ ବାକ୍ୟଟି ଭଲ ଲାଗୁଛି କି? ଭଲ ଲାଗୁନାହିଁ। କାହିଁକି ଭଲ ଲାଗୁନାହିଁ? କାରଣ ପିଲାମାନେ ଆମର ତଳେ ଲେଖା ହେଇଛି। କ'ଣ ଲେଖା ହେଇଛି ପଢ଼ିଦିଅ। ଲେଖା ହେଇଛି ପିଲାମାନେ ପ୍ରଦତ୍ତ ବାକ୍ୟ ଦୁଇଟିରେ କର୍ତ୍ତା କ୍ରିୟା ଥିଲେ ମଧ୍ୟ ପ୍ରକୃତ ଅର୍ଥ ବୁଝା ପଡ଼ୁନାହିଁ। କର୍ତ୍ତା ପିଲାମାନେ ଏ ବାକ୍ୟରେ ଅଛି, କ୍ରିୟା ମଧ୍ୟ ଏ ବାକ୍ୟରେ ଅଛି, କିନ୍ତୁ ଆର ପ୍ରକୃତ ଅର୍ଥ ବୁଝା ପଡ଼ୁନାହିଁ। କାହିଁକି ବୁଝା ପଡ଼ୁନି? ଦେଖ ଉଭୟ ବାକ୍ୟରେ ପଦ ଗୁଡ଼ିକ ଯାହାପରି ଯିଏ ରହିବା ଆବଶ୍ୟକ ସେପରି ହୋଇନାହିଁ। ବୁଝିଗଲା? ପଦ ଗୁଡ଼ିକ ସଜାଇ ଲେଖାଗଲେ ବାକ୍ୟ ଦୁଇଟି କ'ଣ ହେବ ଏଇଠି ଲେଖା ହେଇଛି। ଦେଖ ପିଲାମାନେ ମୁଁ ଯଦି କହିବି ମୁଁ ଭାତ ଖାଉଛି ବା ରାମ ଭାତ ଖାଉଛି, ଓକେ ମୁଁ ଯଦି ଲେଖିବି ପିଲାମାନେ ରାମ ଭାତ ଖାଉଛି, ତାହେଲେ ଏଇଟା ପିଲାମାନେ ତୁମକୁ ଭଲ ଲାଗୁଛି ନା ଖାଉଛି ରାମ ଭାତ? କେଉଁଟା ଭଲ ଲାଗୁଛି? ଖାଉଛି ଭାତ ରାମ, ଏମିତି ଯଦି ପିଲାମାନେ ଆମକୁ ଲେଖିବା ତ କେଉଁଟା ପିଲାମାନେ ତୁମକୁ ଭଲ ଲାଗିବ? ରାମ ଭାତ ଖାଉଛି ଭଲ ଲାଗିବ ନା ଖାଉଛି ଭାତ ରାମ ଭଲ ଲାଗିବ? ରାମ ଭାତ ଖାଉଛି ପିଲାମାନେ ଆମେ ୟାକୁ ହିଁ ଭଲ କହିବା, ଭଲ ଲାଗୁଛି, ସ୍ମୃତି ମଧୁର ହେଇପାରୁଛି। ଇଏ ପିଲାମାନେ ନୁହେଁ, କାହିଁକି ନା ପଦ ପରେ ଯେଉଁ ପଦ ପରେ ଯେଉଁ ପଦ ରହିବା କଥା ସେଇଟା ହେଇନାହିଁ। ହେଇଥିଲେ ପିଲାମାନେ ରାମ ପଦ ପରେ ଭାତ, ଭାତ ପଦ ପରେ ଖାଉଛି, ଏମିତି ରହିଲେ ଆମକୁ ସ୍ମୃତି ମଧୁର ହେଉଛି। ତାହେଲେ ପିଲାମାନେ ଏଇ ଦୁଇଟି ବାକ୍ୟକୁ ଆମେ ଯଦି ଏମିତି ଲେଖିବା କ'ଣ ହେବ? ଦେଖ ଗୌତମ ତପସ୍ୱୀ ହୋଇ ବୁଦ୍ଧତ୍ୱ ପ୍ରାପ୍ତ ହେଲେ, ଗୌତମ ତପସ୍ୱୀ ହୋଇ ବୁଦ୍ଧତ୍ୱ ପ୍ରାପ୍ତ ହେଲେ। ଦେନ୍ ଚନ୍ଦନା ଓ ବନ୍ଦନା ଉଭୟ ମିଶି ଏ ଛବି ଆଙ୍କିଛନ୍ତି। ଭଲ ଲାଗୁଛି, ବୁଝି ହେଉଛି। ଓକେ ତେବେ ପିଲାମାନେ ଆମେ ଆସତି କ'ଣ କହିବା ନା ଦେଖ ବାକ୍ୟରେ ଥିବା ପଦ ଯୋଜନା ବା ସୌନ୍ଦର୍ଯ୍ୟ ହେଉଛି ଆସତି। ମାନେ ବାକ୍ୟର ପଦ ଗୁଡ଼ିକ ଯେଉଁ ପଦ ପରେ ଯେଉଁ ପଦ ରହିବା କଥା ଯଦି ଠିକ୍ ସେହିପରି ସଜେଇ ହୋଇକି ରହିଛନ୍ତି ତେବେ ଆମେ ତାକୁ ଆସତି ବୋଲି କହିବା। ତା ଦ୍ୱାରା କ'ଣ ହେବ ନା ବାକ୍ୟର ସୌନ୍ଦର୍ଯ୍ୟବୋଧ ବଢ଼ିବ। ସୌନ୍ଦର୍ଯ୍ୟ ଆମର କ'ଣ ହେବ? ବଢ଼ି ହେବ। ଏହା ଦ୍ୱାରା କ'ଣ ହେବ ନା କାହା ପରେ କେଉଁ ପଦ ରହିବ ତାହା ବାକ୍ୟର ଭାବକୁ ସ୍ପଷ୍ଟ ଭାବରେ ପ୍ରକାଶ କରିବ, ତାହା ହିଁ ବୁଝେଇଥାଏ। ଆସତିକୁ ମଧ୍ୟ ପିଲାମାନେ ଆମେ କ'ଣ କହିପାରିବା? ପଦ ବିନ୍ୟାସ ବୋଲି କହିପାରିବା। ଓକେ ଚାଲ ନେକ୍ସଟ ପିଲାମାନେ ଆମେ ଆଗକୁ ଯିବା କି ନାହିଁ? ଯିବା ନିଶ୍ଚିତ ଭାବରେ। ବର୍ତ୍ତମାନ ସୁଦ୍ଧା ଆମେ କ'ଣ ପଢ଼ିଲେ ପିଲାମାନେ? ବର୍ତ୍ତମାନ ସୁଦ୍ଧା ଆମେ ପଢ଼ିଲେ ବାକ୍ୟ କାହାକୁ କୁହାଯାଏ ଆଉ ବାକ୍ୟରେ କ'ଣ କ'ଣ ଥାଏ। ତାହେଲେ କ'ଣ କ'ଣ ଥାଏ ପିଲାମାନେ? ଗୋଟେ ପଢ଼ିଲେ ଆମେ ଯୋଗ୍ୟତା ଥାଏ, ଗୋଟେ ପଢ଼ିଲେ ଆକାଂକ୍ଷା ଥାଏ ଏବଂ ଗୋଟେ ପଢ଼ିଲେ ଆସତି ଥାଏ। ଦେନ୍ ଆଉ ଗୋଟେ ପିଲାମାନେ ଆମ ପାଖରେ ଆସିକି ପହଞ୍ଚିଗଲା, ସିଏ କିଏ ପିଲାମାନେ? ବାକ୍ୟାଂଶ। ଓକେ ତାହେଲେ ଏଇ ବାକ୍ୟାଂଶ କ'ଣ ପିଲାମାନେ କୁହ ସମସ୍ତେ? ଦେଖ ଆମେ ବର୍ତ୍ତମାନ ପିଲାମାନେ କ'ଣ କରିବା? ଏକ୍ଜାମ୍ପଲ୍ ମାଧ୍ୟମରେ ହିଁ ପଢ଼ିବା। ସବୁ ଆମେ ପିଲାମାନେ ଏକ୍ଜାମ୍ପଲ୍ ମାଧ୍ୟମରେ ପଢ଼ିବା। ଦେଖ ବାକ୍ୟାଂଶ ମାନେ ବାକ୍ୟର କିଛି ଅଂଶ। ହରିହରଙ୍କ କଥା ଶୁଣି ମା କ'ଣ ହେଲା ପିଲାମାନେ? ତାପରେ ହରିହରଙ୍କ କଥା ଶୁଣିଲା ପରେ ମା କ'ଣ କଲେ? କିଛି ଜଣାପଡ଼ୁନି। ସେମିତି ଘଣ୍ଟା ବାଜିଲା ଅଥଚ ପିଲାମାନେ ତାପରେ କ'ଣ କଲେ ପିଲାମାନେ? ଆଉ ତ କିଛି ଜଣାପଡ଼ୁନି ନା। ତେବେ ଏଇଠି ଯେଉଁ ଉଦାହରଣ ଦିଆଗଲା ବାକ୍ୟ ଦୁଇଟି ସମ୍ପୂର୍ଣ୍ଣ ନୁହନ୍ତି। କାହିଁକି ନା ଦେଖ ଏଗୁଡ଼ିକୁ ଯଦି ପିଲାମାନେ ସମ୍ପୂର୍ଣ୍ଣ କରିକି ଆମେ ଲେଖିବା ନା ତେବେ ଅନ୍ୟ କେତୋଟି ପଦର ଆବଶ୍ୟକତା ଅଛି କି ନାହିଁ? ଅଛି। ଯେମିତିକି ଦେଖ ଏକ୍ଜାମ୍ପଲ୍ ଆମକୁ ଦେଇଛି ହରିହରଙ୍କ କଥା ଶୁଣି ମା ଆଶ୍ଚର୍ଯ୍ୟ ହେଲେ।
ଆଶ୍ଚର୍ଯ୍ୟ ହେଲେ ପିଲାମାନେ। ସେମିତି ଘଣ୍ଟା ବାଜିଲା ଅଥଚ ପିଲାମାନେ ଶ୍ରେଣୀକୁ ଆସିଲେ ନାହିଁ। ତ ଇଏ ପିଲାମାନେ ଆକୁ କ'ଣ କରୁଛି, ଅପେକ୍ଷା କରିଥିଲା। କିଛି ଆବଶ୍ୟକତା ଥିଲା କିଛି ପଦର ସମ୍ପୂର୍ଣ୍ଣ କରିବା ପାଇଁ ଏଇ ବାକ୍ୟ ଗୁଡ଼ିକୁ। ତେବେ ଆସିକି ତ ପହଞ୍ଚିଗଲେ, କ'ଣ ହେବ ଦେଖିବା। ଦେଖ, ମୂଳ ବାକ୍ୟ ଦୁଇଟି ସହିତ ମୋଟା ଅକ୍ଷର, ମାନେ ଏଇ ପିଲାମାନେ ମୋଟା ଅକ୍ଷର ଆଶ୍ଚର୍ଯ୍ୟ ହେଲେ ଶ୍ରେଣୀକୁ ଆସିଲେ, ଏହି ଲିଖିତ ପଦ ଗୁଡ଼ିକ ଯୋଡ଼ା ଯିବାରୁ କ'ଣ ହେଲା ନା ବାକ୍ୟ ଦ୍ୱୟ ସମ୍ପୂର୍ଣ୍ଣ ହେଲା। ପ୍ରଥମେ ଦିଆଯାଇଥିବା ଅଂଶ ପୂର୍ଣ୍ଣ ବାକ୍ୟର ଏକ ଅଂଶ ଥିଲା, ତେଣୁ ଏହା ଗୋଟିଏ ବାକ୍ୟାଂଶ। ମାନେ ଏଇ ହରିହରଙ୍କ କଥା ଶୁଣି ମା, ଇଏ ଗୋଟେ ବାକ୍ୟାଂଶ। ଘଣ୍ଟା ବାଜିଲା ଅଥଚ ପିଲାମାନେ, ଇଏ ମଧ୍ୟ ଗୋଟିଏ ବାକ୍ୟାଂଶ। ବାକ୍ୟର ବୁଝା ପଡ଼ୁଥିବା ନିର୍ଦ୍ଦିଷ୍ଟ ଅଂଶକୁ ବା ନିର୍ଦ୍ଦିଷ୍ଟ କେତୋଟି ପଦ ସଂଗତିକୁ ହିଁ ଆମେ କ'ଣ କହିବା, ବାକ୍ୟାଂଶ କହିବା। ମାନେ ଏଇ ଦେଖ, ଏଇ ବାକ୍ୟରେ ପିଲାମାନେ କ'ଣ ହେଲା ନା ନିର୍ଦ୍ଦିଷ୍ଟ ଅଂଶ ବା ନିର୍ଦ୍ଦିଷ୍ଟ କେତୋଟି ପଦ ସଂଗତିକୁ ହିଁ ବା ପଦର ମିଳନକୁ ହିଁ ବା ସମଷ୍ଟିକୁ ହିଁ ଆମେ କ'ଣ କହିଲେ, ତାକୁ ଆମେ ବାକ୍ୟାଂଶ ବୋଲି କହିଲେ। ଯେମିତି ହରିହରଙ୍କ କଥା ଶୁଣି ମା, ବୁଝିହେଲା। ଘଣ୍ଟା ବାଜିଲା ଅଥଚ ପିଲାମାନେ, ଇଏ ହେଉଛି ପିଲାମାନେ ଗୋଟେ ଗୋଟେ ବାକ୍ୟାଂଶ। ଓକେ, ତ ଆମେ ବାକ୍ୟରେ କ'ଣ କ'ଣ ଥାଏ ଚାରିଟା ଜାଣିଲେ। ଏଇଠି ପିଲାମାନେ 5 ନମ୍ବରରେ ଅଛି ହେଉଛି ଆମର ଖଣ୍ଡବାକ୍ୟ। ତାହେଲେ ଖଣ୍ଡବାକ୍ୟ ମଧ୍ୟ ବାକ୍ୟରେ ଥାଏ। ତେବେ ଏଇ ଖଣ୍ଡବାକ୍ୟ କ'ଣ, ଦେଖ ଏକ୍ଜାମ୍ପଲ୍ ମାଧ୍ୟମରେ ଆମେ ଜାଣିବା। ତ ଏକ୍ଜାମ୍ପଲ୍ ଦେଖ ଦେଇଛି, ଯେଉଁମାନେ ବୃଥାରେ ସମୟ କାଟନ୍ତି, କିଏ ପ୍ରଥମ ହେବ। ତ ଦେଖ, ଯେଉଁମାନେ ପିଲାମାନେ କର୍ତ୍ତା, କାଟନ୍ତି ହେଉଛି କ୍ରିୟାପଦ। ସେମିତି ଏଇଠି ପିଲାମାନେ କିଏ ହେଉଛି କର୍ତ୍ତା, ହେବ ହେଉଛି କ୍ରିୟାପଦ। ତ ଦୁଇଟି ବାକ୍ୟରେ କର୍ତ୍ତା ଓ କ୍ରିୟା ଥାଇ ମଧ୍ୟ ଏହା ମନର ଭାବକୁ ସମ୍ପୂର୍ଣ୍ଣ ରୂପେ ପ୍ରକାଶ କରୁନାହିଁ। ତେଣୁ ଉଦାହରଣ ଯେଉଁ ଦିଆହେଇଛି ଏଇ ଯେଉଁ ବାକ୍ୟ ଖଣ୍ଡକୁ ଆମେ ଖଣ୍ଡ ବାକ୍ୟ ବୋଲି କହିବା। ତେବେ ଇଏ ପିଲାମାନେ କ'ଣ, ବାକ୍ୟର କିଛି ଅଂଶ କି ନାହିଁ, ଖଣ୍ଡବାକ୍ୟ, ବାକ୍ୟର ଖଣ୍ଡେ। ଓକେ, ସେଠି କ୍ରିୟା ଅଛି ଆଉ କର୍ତ୍ତା ମଧ୍ୟ ଅଛି, କିନ୍ତୁ ବାକ୍ୟ ସମ୍ପୂର୍ଣ୍ଣ ରୂପେ ପ୍ରକାଶ ପାଉନାହିଁ। ତେବେ ସେଇ କ'ଣ ହେବ ନା ଉଦାହରଣ ଯେଉଁ ଦିଆହେଇଛି, ତ ସେଇ ବାକ୍ୟ ଖଣ୍ଡକୁ ହିଁ ଆମେ ଖଣ୍ଡବାକ୍ୟ ବୋଲି କହିବା। ତାହେଲେ ଦେଖ, ସମସ୍ତ ବାକ୍ୟର ସମାପିକା କ୍ରିୟାଯୁକ୍ତ ଅଂଶଟିକୁ ଆମେ ଖଣ୍ଡବାକ୍ୟ ବୋଲି କହିବା। ସମାପିକା କ୍ରିୟାଯୁକ୍ତ, ଦେଖ ସମାପିକା କ୍ରିୟାଯୁକ୍ତ ଅଂଶଟିକୁ ଦେଖ କିଏ ପ୍ରଥମ ହେବ। ଓକେ, ସେମିତି ଏଠି ଏଇଠି ପିଲାମାନେ ଯେଉଁମାନେ ବୃଥାରେ ସମୟ କାଟନ୍ତି, କାଟନ୍ତିଟା ପିଲାମାନେ ସମାପିକା କ୍ରିୟା, ମାନେ ଯେଉଁ କ୍ରିୟା ବାକ୍ୟଟିକୁ ସମାପ୍ତ କରୁଛି। କିଏ ପ୍ରଥମେ ହେବ, ହେବଟା ପିଲାମାନେ ସମାପିକା କ୍ରିୟା। ତ ସିଏ କହୁଛି ସମସ୍ତ ବାକ୍ୟର ସମାପିକା କ୍ରିୟାଯୁକ୍ତ ଅଂଶଟିକୁ ଆମେ ଖଣ୍ଡବାକ୍ୟ କହିବା। ମାନେ ଯେଉଁମାନେ ବୃଥାରେ ସମୟ କାଟନ୍ତି ସିଏ ପିଲାମାନେ କ'ଣ, ଏଇଟା ହେଉଛି ଖଣ୍ଡବାକ୍ୟ। କିଏ ପ୍ରଥମେ ହେବ, ଇଏ ହେଉଛି ପିଲାମାନେ ଖଣ୍ଡବାକ୍ୟ। ତାପରେ ଆଉ ଯାହା ଯୋଡ଼ୁଛ, ଯୋଡ଼ିବା ଦ୍ୱାରା କ'ଣ ହେବ, ବାକ୍ୟ ସମ୍ପୂର୍ଣ୍ଣ ହେବ, ସମ୍ପୂର୍ଣ୍ଣ ବକ୍ତବ୍ୟ ପ୍ରକାଶ କରିବ। ତେବେ ପିଲାମାନେ ଆମେ ବୁଝିପାରିଲେ ଇଜିଲି ଯେ ବାକ୍ୟ କ'ଣ, ବାକ୍ୟରେ କ'ଣ କ'ଣ ଥାଏ, ଯେମିତିକି ଯୋଗ୍ୟତା, ଆକାଂକ୍ଷା, ଆସତି, ବାକ୍ୟାଂଶ ଆଉ ଖଣ୍ଡବାକ୍ୟ ଆମେ ଜାଣିଲେ। ଦେନ୍ ପିଲାମାନେ ପ୍ରଶ୍ନାବଳୀ ବା ଏକ୍ସରସାଇଜ୍, ତମେ ମାନେ ପିଲାମାନେ ଆନ୍ସର ଏଥର କହିବ ମୋତେ, ବାକ୍ୟ କାହାକୁ କୁହାଯାଏ ଉଦାହରଣ ସହ ବୁଝାଅ। ତମେ କହିପାରିବ ଯେ ବାକ୍ୟ କାହାକୁ କୁହାଯାଏ, ଆମେ କହିପାରିବା କ'ଣ, ଗୋଟିଏ ହେଉଛି କ'ଣ, ବିଭିନ୍ନ ପ୍ରକାରର ଯଦି ଆମେ ଶବ୍ଦ ବା ପଦର ମିଶ୍ରଣରେ ଯଦି ତାହା କ'ଣ କରୁଥିବା ନା ଆମର ମନର ଭାବକୁ ସମ୍ପୂର୍ଣ୍ଣ ରୂପେ ପ୍ରକାଶ କରୁଥିବ, ତାକୁ ଆମେ ବାକ୍ୟ କହିବା। ଉଦାହରଣ ଯେମିତି ମୁଁ ଭାତ ଖାଉଛି। ଓକେ, ରାମ କାଲି ଭୁବନେଶ୍ୱର ଯିବ। ସେମିତି ସାର୍ଥକ ବାକ୍ୟର କି କି ଲକ୍ଷଣ ଥାଏ ଆମେ ଜାଣିଲେ। ପିଲାମାନେ ବାକ୍ୟର କ'ଣ କ'ଣ ଲକ୍ଷଣ ଥାଏ ନା ଯୋଗ୍ୟତା, ଆକାଂକ୍ଷା, ଆସତି, ଦେନ୍ ପିଲାମାନେ ଆମର ବାକ୍ୟାଂଶ, ଖଣ୍ଡବାକ୍ୟ। ତେଣୁ ଉଦାହରଣ ମଧ୍ୟ ଗୋଟେ ଗୋଟେ ତୁମେ ଦେଇପାରିବ, ବହିରେ ଅଛି। ବାକ୍ୟର ଯୋଗ୍ୟତା କହିଲେ କ'ଣ ବୁଝାଏ ତମେ ଜାଣିଲ, ଉଦାହରଣ ଦେଇପାରିବ। ଆସତି କ'ଣ, ଉଦାହରଣ ସହ ମଧ୍ୟ ତମେ ଦେଇପାରିବ। ଆକାଂକ୍ଷା ମଧ୍ୟ କ'ଣ ପିଲାମାନେ ବୁଝିଲ। ବାକ୍ୟାଂଶ କାହାକୁ କୁହାଯାଏ, ଦୃଷ୍ଟାନ୍ତ ଦେଇ ବୁଝେଇ ପାରିବ ପିଲାମାନେ। ଖଣ୍ଡବାକ୍ୟ ତ ଜଷ୍ଟ ପଢ଼ିଲେ, ବାକ୍ୟ ଆଉ ଖଣ୍ଡବାକ୍ୟ ମଧ୍ୟରେ ପାର୍ଥକ୍ୟ କ'ଣ ତାହା ମଧ୍ୟ ତମେମାନେ ଜାଣିଲ। ବାକ୍ୟ ପାଇଁ ଆକାଂକ୍ଷାର ଆବଶ୍ୟକତା କିପରି ଅଛି, ଉଦାହରଣ ସହ ପିଲାମାନେ ତମେମାନେ ଲେଖିକି ମୋତେ କ'ଣ କରିବ, କମେଣ୍ଟ ବକ୍ସରେ ଜଣେଇବ। ଓକେ, ତ ପିଲାମାନେ ଆଶା କରିବି ଭିଡ଼ିଓଟି ତୁମମାନଙ୍କ ପାଇଁ ହେଲ୍ପଫୁଲ୍ ହେଇଥିବ। ତମମାନେ ସମସ୍ତେ ଭିଡ଼ିଓ ଗୋଟେ ଲାଇକ୍ କରିକି ସାଙ୍ଗମାନଙ୍କ ସହିତ ସେୟାର କରିନେବ। ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକୁ ସବସ୍କ୍ରାଇବ୍ କରିକି ଅଲ୍ ନୋଟିଫିକେସନକୁ ଅନ୍ କରିଦେବ। ତା ସହିତ ପିଲାମାନେ ଆମର RTE ଏକାଡେମୀର ଟେଲିଗ୍ରାମ ଚ୍ୟାନେଲରେ ମଧ୍ୟ ଜଏନ୍ କରିଯିବ। ଲିଙ୍କ୍ ଏହି ଭିଡ଼ିଓର ଡେସ୍କ୍ରିପସନ୍ ବକ୍ସରେ ଅଛି। ରହିଲି ପିଲାମାନେ, ଧନ୍ୟବାଦ।